ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܐܬܘܪܝܬܐ ܝܘܠܦܢܝܐ. ܡܫܪܚ ܕܝܘܡ ܦܣܘܩܐ ܫܒܝܥܝܐ، ܕܪܫܐ ܚܡܝܫܝܐ، ܦܐܬ 301. ܡܐ ܐܝܬܠܢ؟ ܐܝܬܠܢ ܦܚܡܘܬܐ ܡܚܪܝܐ. ܦܚܡܘܬܐ ܡܚܪܝܐ ܕܐܟܝ ܝܠܗ؟ ܡܦܠܚܚ ܠܗ ܪܫ ܢܘܩܙܐ ܘܪܫ ܬܪܝܙܐ ܘܪܫ ܚܕ ܐܣܟܝܡܐ، ܕܐܟܝ مثلا ܡܪܒܥܐ، ܡܬܝܚܐ، ܡܬܠܬܐ، ܟܠ ܐܣܟܝܡܐ ܕܗܘܐ ܠܢ ܡܢ ܡܢܕܝܢ̈ܐ، ܥܒܕܚ ܠܗ ܡܓܘܪܬܐ ܘܡܙܥܪܬܐ ܕܐܢܐ ܡܢܕܝܢ̈ܐ. ܐܢ ܡܫܢܝܬܐ ܡܢ ܢܘܩܙܐ، ܢܘܩܙܐ ܐܟܐ ܡܫܢܚ ܠܗ ܚܫܒܐ ܒܚܪܝܢܐ ܕܐܟܝ. ܚܙܐ ܦܚܡܐ ܟܡܐ ܒܝܗܒܠ ܠܢ. ܦܚܡܐ ܕܐܟܝ ܝܠܗ؟ ܐܢ ܝܗܒܠ ܠܢ ܦܚܡܐ، ܐܢ ܦܚܡܐ، ܡܦܠܚܚ ܐܢ، ܚܙܚ ܟܡܐ ܡܢܝܢܐ ܒܬ ܗܘܐ. ܐܢ ܗܘܠܗ ܚܕ، ܝܥܢܝ ܡܟ ܓܢܗ. ܕܐܟܝ ܡܟ ܓܢܗ؟ ܐܢ ܗܘܐ ܢܘܩܙܐ، ܩܐ ܛܘܦܣܐ، ܐܢ ܗܘܐ ܢܘܩܙܐ، ܢܦܠ ܚܕ ܬܪܝ، ܚܕ ܬܪܝ، ܝܠܐ ܐܟܐ ܢܘܩܙܐ ܕܝܢ ܗܘܐ ܬܪܝ، ܬܪܝ. ܕܐܟܝ ܕܥܒܕܢ ܐܘܐ ܦܚܡܐ ܕܝܗ ܚܙܚ، ܕܐܟܝ ܕܗܘܝܐ ܨܘܪܬܐ ܕܢܘܩܙܐ، ܨܘܪܬܐ ܕܢܘܩܙܐ، ܥܒܕܚ ܠܗ ܐܢ، ܚܙܚ ܟܡܐ ܒܝܗܒܠ ܠܢ، ܥܒܕܚ ܠܗ ܥܘܦܦܐ ܠX ܕܗܘ ܢܘܩܙܐ ܘY ܕܗܘ ܢܘܩܙܐ. ܩܕܡܝܐ ܟܠܝܗܝ ܥܕܢܐ X ܘܐܟܐ Y. ܒܝܗܒܠ ܠܢ X، ܒܝܗܒܠ ܠܢ Y. ܘܒܝܗܒܠ ܠܢ ܦܚܡܐ. ܐܡܪ ܟܡܐ ܡܐ ܝܠܗ ܨܘܪܬܐ ܕܢܘܩܙܐ ܦܚܡܐ ܗܕܟܐ. ܐܢ ܗܘܠܗ ܦܚܡܐ ܚܕ، ܝܥܢܝ ܨܘܪܬܐ ܕܝܗ ܗܪ ܦܝܫܐ ܐܝ. ܥܒܕܢ ܚܕ ܒܘܬ ܬܪܝ، ܗܪ ܦܝܫܐ ܬܪܝ. ܚܕ ܒܘܬ ܬܪܝ، ܐܝ ܬܪܝ ܗܪ ܦܝܫܐ ܬܪܝ. إذن ܨܘܪܬܐ ܕܝܗ ܗܪ ܦܝܫܐ ܡܟ ܓܢܗ، ܠܐ ܡܫܢܐ ܫܘܦܐ. ܐܢ ܗܘܐ ܒܘܫ ܓܘܪܐ ܡܢ ܚܕ، مثلا ܚܕ ܘܦܠܓܐ، ܐܢ ܗܘܐ ܬܪܝ، ܐܢ ܗܘܐ ܒܘܫ ܓܘܪܐ، ܙܘ ܕܐܟܝ ܥܒܕܚ ܠܗ؟ ܡܫܢܚ، ܕܐܟܝ ܡܫܢܐ؟ ܐܘܐ ܚܕ ܐܢ ܗܘܐ، ܐܡܪܢ ܐܢ ܗܘܐ ܒܚܕ ܡܢܝܢܐ ܐܚܪܢܐ ܬܠܬܐ مثلا. ܐܘܐ ܒܬ ܥܒܕܢ ܒܘܬ ܬܪܝ، ܦܝܫܐ ܐܫܬܐ. ܦܝܫܐ ܐܫܬܐ. ܐܘܐ ܨܘܪܬܐ ܕܗܘ ܢܘܩܙܐ. ܒܘܬ ܕܗܝ ܬܪܝ، ܐܦ ܚܕ ܦܝܫܠܗ ܐܫܬܐ. إذن ܢܘܩܙܐ ܕܝܢ، ܐܘܐ ܢܘܩܙܐ ܝܠܗ ܫܪܫܝܐ، ܐܘܐ ܢܘܩܙܐ ܕܝܠܗ ܝܗܒܠ ܠܢ. ܐܘܐ ܨܘܪܬܐ ܕܝܗ، ܨܘܪܬܐ ܕܝܗ ܟܡܐ ܦܝܫܐ؟ ܐܫܬܐ، ܐܫܬܐ. ܝܥܢܝ ܐܝܟܐ ܡܫܢܐ؟ ܚܕ ܬܪܝ، ܐܟܐ ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܘܐܟܐ ܚܕ ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܝܥܢܝ ܢܘܩܙܐ ܕܝܢ ܢܦܠ ܟܦܠܓܐ ܐܟܐ ܡܪ. ܢܘܩܙܐ ܕܝܢ ܦܝܫ ܐܫܬܐ، ܐܫܬܐ. ܡܫܢܐ ܡܢ ܐܟܐ ܠܐܟܐ. ܐܘܐ ܢܘܩܙܐ ܗܝܘܐ، ܐܘܐ ܨܘܪܬܐ ܕܢܘܩܙܐ. ܗܪ ܗܕܟ ܐܢ ܝܗܒܠ ܠܢ ܡܢܝܢܐ ܓܠܘܙܐ، ܡܫܢܐ ܡܐܟܐ، ܕܐܙܠ ܦܝܫ ܐܟܐ. ܣܒܒ ܓܠܘܙܐ ܒܥܒܕܚ ܠܗ ܩܐ ܬܪܘܝ، ܦܝܫ ܬܪܘܝ ܓܠܘܙܐ، إذن ܡܫܢܐ ܡܢ ܐܟܐ، ܦܝܫ ܚܕܪ ܢܘܩܙܐ ܫܪܫܝܐ. ܐܛܦܬܐ ܒܬ ܐܬܐ ܠܐܟܐ ܡܫܢܐ. ܐܢ ܗܘܐ ܠܢ ܬܪܝܨܐ، ܕܐܟܝ ܕܝܡܐ ܬܪܝܨܐ، ܗܪ نفس ܕܐܘܐ، نفس ܕܐܘܐ ܒܣ ܡܐ ܐܡܪܢ مثلا، ܐܟܐ ܐܡܪܢܝ ܚܕ، ܐܟܐ ܝܠܗ ܬܪܝ ܒܬܪܝ، ܐܟܐ ܗܘܝܐ، ܐܘ ܢܘܩܙܐ ܙܐ ܗܘܐ ܬܪܝ ܒܐܪܒܥܐ. ܐܢܐ ܡܐ ܒܬ ܥܒܕܢ ܐܘ ܬܪܝܨܐ، ܕܐܟܝ ܕܥܒܕܢ ܦܚܡܐ ܕܝܗ، ܐܢ ܗܘܐ ܦܚܡܐ ܗܝܘܐ ܠܢ مثلا ܚܕ ܡܢܝܢܐ. ܗܘ ܗܝܠܢ ܐܢ ܟܡܐ، ܡܐ ܝܠܗ ܨܘܪܬܐ ܕܐܘܐ ܬܪܝܨܐ، ܦܚܡܘܬܐ ܐܢ، ܗܘ ܗܝܠܢ ܚܕ. ܐܢ ܗܘ ܗܝܠܢ ܚܕ، ܦܚܡܘܬܐ ܕܝܗ ܠܐ ܦܝܫܐ ܠܐ ܓܘܪܐ ܘܠܐ ܙܥܘܪܐ، ܗܪ ܡܟ ܓܢܗ. ܐܢ ܗܘ ܗܝܘܠܢ ܒܘܫ ܓܘܪܐ ܡܢ ܚܕ، ܐܘܐ ܬܪܝܨܐ ܦܝܫܐ ܒܘܫ ܓܘܪܐ. ܝܥܢܝ مثلا ܗܘ ܗܝܠܢ ܐܢ ܫܘܝ ܬܪܝ، ܐܢ ܫܘܝ ܬܪܝ. ܐܝ ܬܪܝ ܒܥܒܕܢ ܠܗ ܥܦ ܒܕܗܘ X ܘܕܗܘ Y. ܦܝܫܠܗ ܟܡܐ؟ ܬܪܝ ܒܘܬ ܬܪܝ ܐܪܒܥܐ. ܬܪܝ ܒܘܬ ܐܪܒܥܐ ܬܡܢܝܐ. ܐܟܐ ܦܝܫܠܗ ܢܘܩܙܐ ܕܝܢ ܐܪܒܥܐ ܒܬܡܢܝܐ. ܘܐܝܐ ܬܪܝ ܒܥܒܕܢ ܒܘܬ ܕܐܘܐ ܐܪܒܥܐ ܒܐܪܒܥܐ. إذن ܦܝܫܐ ܐܪܒܥܐ ܒܬܡܢܝܐ ܘܐܪܒܥܐ ܒܐܪܒܥܐ. إذن ܐܣܟܝܡܐ ܕܝܢ ܦܝܫܐ ܡܐ؟ ܦܝܫܐ ܒܘܫ ܓܘܪܐ. ܡܐ ܠܣܒܒ ܦܝܫܠܗ ܒܘܫ ܓܘܪܐ؟ ܣܒܒ ܐܝܐ ܝܠܗ ܒܘܫ ܪܒܐ ܡܢ ܚܕ. ܟܡܐ ܕܗܘܐ ܒܘܫ ܓܘܪܐ ܡܢ ܚܕ، ܐܣܟܝܡܐ ܕܝܢ ܦܝܫܐ ܒܘܫ ܓܘܪܐ. ܐܝܡܢ ܕܗܘܐ ܓܠܘܙܐ ܩܡ ܡܢܗ، ܐܣܟܝܡܐ ܕܝܢ ܦܝܫܐ ܐܢ ܗܘܐ ܒܘܫ ܓܘܪܐ ܡܢ ܚܕ، مثلا ܗܘܠܝ ܠܢ ܓܠܘܙܐ ܬܪܝ. ܬܪܝ ܒܘܫ ܓܘܪܬܐ ܝܠܗ ܡܢ ܚܕ، ܐܣܟܝܡܐ ܕܝܢ ܦܝܫܐ ܒܘܫ ܓܘܪܐ، ܘܓܠܘܙܐ ܙܐ ܡܫܢܐ ܡܢ ܐܟܐ، ܡܫܢܐ ܠܐܟܐ. ܐܢ ܗܘܐ ܐܟܐ، ܡܫܢܐ ܠܐܟܐ. حسب ܕܗܘ ܕܝܗܒܠ ܠܢ، ܡܐ ܐܝܟܐ ܠܗܝܒ ܠܢ، ܐܝܡܐ ܦܢܝܬܐ ܠܗܝܒ ܠܢ. ܐܟܐ ܐܡܪܢ ܐܢ ܗܘܐ ܒܘܫ ܓܘܪܐ ܡܢ ܚܕ، ܡܢܝܢܐ ܒܘܫ ܪܒܐ ܡܢ ܚܕ، ܐܣܟܝܡܐ ܕܝܢ ܦܝܫܐ ܒܘܫ ܓܘܪܐ. ܐܢ ܗܘܐ ܓܠܘܙܐ ܩܕܡ ܡܢܗ ܦܝܫܐ ܥܛܦܬܐ. ܐܢܐ ܗܪ ܗܕܟ ܩܐ ܕܐܢܐ ܐܣܟܝܡ̈ܐ، ܠܐ ܐܢ ܠܗ ܬܪܝܨܐ ܗܘܝ. ممكن ܥܒܕܐ ܠܢ ܒܘܫ ܙܘܪܐ. ܡܐ ܥܕܢܐ ܦܝܫܐ ܒܘܫ ܙܘܪܐ؟ ܐܢ ܐܘܐ N ܗܘܐ ܒܘܫ ܙܘܪܐ ܡܢ ܚܕ، مثلا ܦܠܓܐ، 0.5. ܨܘܪܬܐ ܕܐܘܐ ܐܣܟܝܡܐ ܕܐܟܝ ܦܝܫܐ ܡܫܚܠܦ، ܕܐܟܝ ܦܝܫܐ ܨܘܪܬܐ ܕܝܗ ܡܫܚܠܦ، ܦܝܫܐ ܒܘܫ ܙܘܪܐ، ܒܣ ܒܘܫ ܙܘܪܐ. ܐܟܐ ܐܢ ܬܚܒܚ ܠܗ ܢܘܩܙܐ، ܡܐ ܢܘܩܙܐ ܐܝܬܠܢ ܐܟܐ؟ ܢܘܩܙܐ، ܗܘܠ ܗܝܠܢ ܚܕ ܒܚܕ، ܐܟܐ ܚܕ ܒܬܠܬܐ، ܐܟܐ ܐܪܒܥܐ ܒܚܕ، ܐܟܐ ܐܪܒܥܐ ܒܬܠܬܐ. ܐܢܐ ܢܘܩܙܐ ܕܝܗ ܝܠܗ. ܗܘܠ ܐܡܪܐ ܡܐ ܝܠܗ ܨܘܪܬܐ ܕܐܘܐ؟ ܦܚܡܘܬܐ ܦܠܓܐ. ܦܚܡܘܬܐ ܦܠܓܐ. إذن ܐܢܐ ܡܐ ܒܬ ܥܒܕܢ؟ ܐܢܐ ܘܐܝ ܦܠܓܐ ܒܥܒܕܢ ܒܘܬ ܟܠܝܗܝ ܐܢܐ ܪ̈ܫܢܐ. ܐܢܐ ܟܠܝܗܝ ܪ̈ܫܢܐ ܦܝܫܐ ܦܠܓܐ ܒܘܬ ܚܕ. ܟܡܐ ܦܝܫܐ ܠܢ ܦܠܓܐ ܒܘܬ ܚܕ؟ ܦܠܓܐ، ܒܬ ܥܒܕܢ ܐܟܐ ܦܠܓܐ. إذن X ܦܝܫܐ ܦܠܓܐ. ܒܬ ܥܒܕܢ ܦܠܓܐ ܒܘܬ ܬܠܬܐ ܦܝܫܐ ܟܡܐ؟ ܦܠܓܐ ܬܠܬܐ ܚܕ ܘܦܠܓܐ. إذن ܐܟܐ ܢܘܩܙܐ ܕܝܢ ܦܝܫܐ ܦܠܓܐ ܒܚܕ ܘܦܠܓܐ، ܝܥܢܝ ܙܘܪܐ. ܒܬ ܥܒܕܚ ܐܘܐ ܦܠܓܐ ܒܥܒܕܢ ܒܘܬ ܐܪܒܥܐ ܦܝܫܐ، ܦܠܓܐ ܒܘܬ ܐܪܒܥܐ ܬܪܝ. ܦܠܓܐ ܒܘܬ ܬܠܬܐ ܦܝܫܐ ܚܕ ܘܦܠܓܐ. ܦܠܓܐ ܒܘܬ ܚܕ ܦܠܓܐ، ܦܠܓܐ ܒܘܬ ܚܕ ܦܠܓܐ، ܘܟܠܝܗܝ ܗܕܟܐ ܒܥܒܕܢ ܒܘܬ ܕܐܢܝ. ܝܥܢܝ ܐܣܟܝܡܐ ܕܝܢ ܕܐܟܝ ܦܝܫܐ؟ ܐܢ ܥܒܕܚ ܠܗ ܐܝܐ ܒܘܬ ܟܠܝܗܝ ܦܝܫܐ ܦܠܓܐ، ܐܘܐ ܚܕ ܢܘܩܙܐ، ܘܐܚܪܢܐ ܦܝܫܐ ܚܕ ܘܦܠܓܐ ܘܚܕ ܪܫܐ. ܘܐܚܪܬܐ ܐܝܬܠܢ ܬܪܝ ܒܚܕ ܘܦܠܓܐ. ܟܠܝܗܝ ܒܥܒܕܚ ܠܗ، ܩܣܡܚ ܠܗ ܠܬܪܝ. ܐܘܐ ܦܝܫ ܦܠܓܐ، ܦܠܓܐ، ܐܘܐ ܦܝܫ ܟܡܐ؟ ܬܪܝ ܦܠܓܐ. ܒܘܝܢܐ ܕܝܢ ܐܢ ܐܬܚ ܪܣܡܚ ܠܗ ܐܟܐ، X ܦܠܓܐ، Y ܚܕ ܘܦܠܓܐ. إذن ܢܘܩܙܐ ܕܝܢ ܗܘܠ ܗܝܠܢ X ܬܣܩܡ ܐܙܠ ܦܠܓܐ، Y ܚܕ ܘܦܠܓܐ ܐܟܐ. ܚܕ ܒܘܫ ܥܠܘܠ، ܐܟܐ. ܕܝܐ، ܬܪܝ ܒܚܕ ܘܦܠܓܐ. ܦܓܠܬܐ. ܐܟܐ ܝܠܗ ܦܠܓܐ ܒܦܠܓܐ، ܐܘܐ X ܐܬܐ ܠܗ ܦܠܓܐ ܘܐܟܐ ܦܠܓܐ، ܐܘܐ. ܘܐܚܪܢܐ ܦܠܓܐ ܒܚܕ ܘܦܠܓܐ. ܐܝ ܦܠܓܐ ܒܚܕ ܘܦܠܓܐ، ܐܟܐ. ܘܐܚܪܢܐ ܬܪܝ ܒܚܕ ܘܦܠܓܐ، X ܕܐܙܠ ܬܪܝ، Y ܒܐܣܩܢ ܚܕ ܘܦܠܓܐ، ܐܟܐ. ܘܐܚܪܢܐ ܬܪܝ ܦܠܓܐ، ܐܝܐ ܬܪܝ ܦܠܓܐ. ܒܘܝܢܐ ܕܝܝ ܦܝܫܠܗ ܗܕܟܐ. ܙܘ ܡܢ ܗܕܟܐ ܓܘܪܐ، ܓܘܪܐ، ܦܝܫܠܗ ܙܘܪܐ. ܡܐ ܠܣܒܒ؟ ܣܒܒ N ܝܠܗ ܡܐ؟ ܒܘܫ ܟܡ ܡܢ ܚܕ. ܡܐ ܠܣܒܒ ܕܠܐ ܡܫܘܢܐ ܠܗ ܡܢ ܐܟܐ، ܠܐ ܐܬܐ ܠܗ ܠܐܟܐ؟ ܣܒܒ ܡܐ؟ ܠܝܬ ܓܠܘܙܐ، ܥܒܕܐ ܠܗ ܥܛܦܬܐ. ܐܢ ܗܘܐ ܓܠܘܙܐ ܒܥܒܕܢ ܠܗ ܐܘܐ ܓܠܘܙܐ ܒܘܬ ܕܐܢܝ ܟܠܝܗܝ ܡܢܝܢܐ، ܟܠܝܗܝ ܡܫܚܠܦܝ ܗܘܘ ܠܓܠܘܙܐ، ܒܫܢܝ ܗܘܘ ܠܐܟܐ. ܝܥܢܝ ممكن ܨܘܪܬܐ ܕܝܗ ܗܝ ܓܘܪܬܐ ܥܒܕܢ ܠܗ ܙܥܘܪܬܐ، ممكن ܙܥܘܪܬܐ ܥܒܕܚ ܠܗ ܓܘܪܬܐ. ܕܐܟܝ ܡܦܠܛܚ ܠܗ ܦܚܡܐ؟ ܦܚܡܐ ܝܠܗ ܨܘܪܬܐ ܕܐܣܟܝܡܐ ܥܠ ܐܣܟܝܡܐ ܗܝܒܐ. ܝܢ ܨܘܪܬܐ ܕܗܘ ܬܪܝܨܐ ܥܠ ܬܪܝܨܐ ܕܝܠܗ ܗܝܒܐ. ܨܘܪܬܐ ܕܝ ܡܐ ܚܘܝܕ ܠܗ، ܐܢ ܚܘܝܕ ܠܗ ܒܘܬ ܟܠܗ ܬܪܘܝ ܢܘܩܙ̈ܐ. ܨܘܪܬܐ ܕܝܗ ܟܡܐ ܦܝܫܐ، ܐܢ ܟܡܐ ܦܝܫܐ ܦܚܡܘܬܐ ܐܡܪܚ ܝܠܗ ܨܘܪܬܐ ܕܗܘ ܬܪܝܨܐ ܒܪܫ ܬܪܝܨܐ. ܐܝܐ ܦܚܡܐ ܦܠܛܐ ܠܢ. ܐܢ ܝܗܒܠܢ ܢܘܩܙܐ ܙܐ، ܕܐܟܝ ܡܦܠܛܢ ܬܪܝܨܐ ܪܚܩܘܬܐ ܕܝܗ. ܐܝܐ، ܐܢ ܗܘ ܫܩܝܠܐ ܩܡ ܕܐܟܝ، ܕܐܟܝ ܡܦܠܛܚ ܠܗ ܪܚܩܘܬܐ ܒܝܢ ܬܪܝ ܢܘܩܙ̈ܐ؟ ܩܢܘܢܐ X ܬܪܝ ܒܨܪ X ܚܕ ܐܘܐ، X ܚܕ، ܐܝ X ܬܪܝ، ܐܘܐ Y ܚܕ، ܐܘܐ Y ܬܪܝ. X ܬܪܝ ܒܨܪ X ܚܕ، ܟܠ ܡܪܒܥܐ ܝܬܝܪ، Y ܬܪܝ ܒܨܪ Y ܚܕ، ܟܠ ܡܪܒܥܐ ܟܠܗ ܚܘܬ ܥܩܪܐ، ܐܝܐ ܒܣ ܝܕܥܚ ܠܗ ܠܥܠܡ. ܐܢܐ ܐܝܬܠܢ ܦܚܡܐ، ܐܢܐ ܦܚܡܘܬܐ ܡܚܪܐ. ܐܬܚ ܕܪܫܐ ܐܫܬܝܬܝܐ، ܦܐܬܐ 308. ܕܪܫܐ ܐܫܬܝܬܝܐ ܦܐܬܐ 308 ܝܠܗ ܚܘܕܪܐ ܫܘܦܐܝܬ. ܚܘܕܪܐ ܫܘܦܐܝܬ، ܐܘܐ موضوع ܒܘܫ مهم ܝܠܗ. ܒܘܫ ܐܝܬ ܐܢܐ ܛܘܦܣ̈ܐ ܓܘܗ. ܕܐܟܝ ܐܝܬܠܢ ܚܘܕܪܐ ܫܘܦܐܝܬ، ܩܕܡܝܐ ܒܫܩܠܚ ܬܘܩܠܬܐ ܕܚܘܕܪܐ. ܬܘܩܠܬܐ ܕܚܘܕܪܐ، ܐܝܡܐ ܝܠܗ ܬܘܩܠܬܐ ܕܝܗ؟ ܐܡܪܚ X ܒܨܪ H ܟܠ ܡܪܒܥܐ ܝܬܝܪ Y ܒܨܪ K ܟܠ ܡܪܒܥܐ ܫܘܝ ܦܠܓܐ ܕܩܛܪܐ ܡܪܒܥܐ. X ܒܨܪ H ܠܟܠ ܡܪܒܥܐ ܝܬܝܪ Y ܒܨܪ K ܟܠ ܡܪܒܥܐ ܫܘܝ R ܡܪܒܥܐ. ܟܕ H ܘK ܐܘܐ ܝܠܗ ܡܐ؟ ܩܢܛܪܘܢ. ܐܘܐ ܝܠܗ ܩܢܛܪܘܢ. ܕܐܟܝ ܝܠܗ ܩܢܛܪܘܢ؟ ܐܝܐ ܚܘܕܪܐ، ܐܘܐ ܝܠܗ ܩܢܛܪܘܢ، ܦܠܓܐ ܕܚܘܕܪܐ. R ܕܐܟܝ ܝܠܗ؟ ܡܐ ܐܘܐ ܝܠܗ ܠܢ R. X Y، ܐܘܐ ܢܘܩܙܐ ܕܢܦܠ ܪܫ ܚܘܕܪܐ ܝܠܗ، ܟܠ ܥܕܢܐ P ܝܠܗ ܡܐ؟ X Y، ܝܥܢܝ point. ܐܝܡܐ ܐܝܬܠܢ X Y. X ܟܡܐ ܝܠܗ ܚܝܫܐ ܗܕܟܐ، Y ܟܡܐ ܝܠܗ ܣܝܩܐ ܗܕܟܐ، ܐܝ ܦܝܫܐ X، ܐܝ ܦܝܫܐ Y. ܐܘܐ ܝܠܗ ܩܢܛܪܘܢ H ܘK. ܐܘܐ ܝܠܗ ܨܘܪܬܐ ܓܘܢܝܬܐ ܕܬܘܩܠܬܐ ܕܚܘܕܪܐ. ܨܘܪܬܐ ܓܘܢܝܬܐ ܕܬܘܩܠܬܐ ܕܚܘܕܪܐ. ܡܢ ܕܐܝܐ ܨܘܪܬܐ، ܐܢ ܩܢܛܪܘܢ ܗܘܐ 0 ܒ0، ܐܢ ܩܢܛܪܘܢ ܗܘܐ 0 ܒ0، ܐܘܐ H ܘK ܫܝܦܝ ܦܝܫܐ X ܒܨܪ 0، ܗܪ ܦܝܫܐ X ܡܪܒܥܐ، ܝܬܝܪ Y ܒܨܪ 0، ܗܪ ܦܝܫܐ Y ܡܪܒܥܐ. ܕܐܟܝ ܦܝܫܐ ܬܘܩܠܬܐ ܕܝܗ؟ X ܡܪܒܥܐ ܝܬܝܪ Y ܡܪܒܥܐ ܫܘܝ ܦܠܓܐ ܕܩܛܪܐ ܡܪܒܥܐ. ܐܝܐ ܬܘܩܠܬܐ ܕܚܘܕܪܐ ܩܢܛܪܘܢܐ 0 ܒ0. ܬܘܩܠܬܐ ܕܚܘܕܪܐ ܐܝܐ ܩܢܛܪܘܢܐ 0 ܒ0، ܝܥܢܝ ܐܘܐ ܩܢܛܪܘܢ ܐܝܟܐ ܢܦܠ؟ ܓܢܘܩܙܐ ܫܪܫܝܐ. ܐܝܐ ܬܘܩܠܬܐ، ܬܘܩܠܬܐ ܕܚܘܕܪܐ ܩܢܛܪܘܢܐ H K، ܟܠ ܕܘܟܬܐ ܕܗܘܐ. ܝܥܢܝ ܗܘ ܡܫܢܐ ܐܟܐ، ܐܘܐ 0 0، ܩܢܛܪܘܢ ܗܘܐ ܐܟܐ، مثلا، ܗܕܟܐ ܗܘܝܐ. ܩܢܛܪܘܢ ܕܝܗ ܟܡܐ ܝܠܗ ܚܝܫܐ؟ ܗܘܠ ܚܝܫܐ ܠܝܡܝܢܐ، ܗܘܠ ܣܝܩܐ ܠܥܠ. إذن H ܣܝܘܡܐ ܦܝܫ ܘK ܣܝܘܡܐ. ܐܢ ܗܘܐ ܐܟܐ، H ܗܘܠ ܚܝܫܐ ܓܠܘܙܐ ܘK ܦܝܫܐ ܓܠܘܙܐ. ܝܥܢܝ ܚܙܐ ܐܝܟܐ ܒܬ ܗܘܐ ܢܦܝܠܐ ܐܢܐ ܫܘܦܢ̈ܐ، ܟܠܝܗܝ ܫܘܦܢ̈ܐ ܪܫ ܕܐܘܐ، ܟܠ ܕܘܟܬܐ ܕܗܘܐ، ܒܣ ܠܐ ܗܘܐ 0 0، ܠܐ ܗܘܝܐ ܐܝ ܬܘܩܠܬܐ ܕܝܗ. ܚܙܚ ܡܐ، ܗܢܐ ܩܢܛܪܘܢ ܕܝܗ ܐܝܟܐ ܒܬ ܗܘܐ. ܐܚܢܝ ܐܝܡܐ ܥܒܕܚ ܐܝ ܬܘܩܠܬܐ، ܐܝ ܬܘܩܠܬܐ، ܐܝ ܡܐ ܬܘܩܠܬܐ، ܩܢܛܪܘܢ ܕܝܗ 0 0. ܐܝ ܬܘܩܠܬܐ ܡܐ ܝܠܗ؟ ܩܢܛܪܘܢ ܕܝܗ ܗܘ ܡܫܘܢܝܐ ܚܕ ܫܘܦܐ ܐܚܪܢܐ H K، ܗܕܟܐ ܡܢܬܚܒܚ ܠܗ. ܐܝ ܬܘܩܠܬܐ ܕܚܘܕܪܐ. ܕܝܗ ܡܢ ܛܘܦܣܐ ܕܐܬܝ ܠܐܟܐ ܡܐ ܒܝܗܒܠ ܠܢ؟ ܐܡܪ ܟܬܒܬܘ، ܗܢܐ ܐܫܟܚ، ܒܝܗܒܠ ܬܘܩܠܬܐ ܕܚܘܕܪܐ، ܒܝܗܒܠ ܬܘܩܠܬܐ ܕܚܘܕܪܐ، ܐܡܪ ܐܫܟܚ ܩܢܛܪܘܢܐ ܘܦܠܓܐ ܕܩܛܪܐ، H ܘK ܘR ܦܠܛ ܠܢ. ܕܐܟܝ ܕܐܝܡܐ ܛܘܦܣܐ، ܐܢ ܗܘܠܗ X ܡܪܒܥܐ، ܝܢ X ܒܨܪ 3 ܠܟܠ ܡܪܒܥܐ، ܝܬܝܪ Y ܒܨܪ 1 ܟܠ ܡܪܒܥܐ ܫܘܝ 4. ܡܐ ܒܛܠܒ ܡܢܢ؟ ܐܫܟܚ، ܐܫܟܚ ܡܐ؟ ܩܢܛܪܘܢ، ܩܢܛܪܘܢ ܘܦܠܓܐ ܩܛܪܐ. ܦܠܓܐ ܩܛܪܐ. ܦܠܓܐ ܩܛܪܐ. ܝܥܢܝ ܡܐ؟ H ܘK ܡܦܠܛ ܠܢ ܘR. ܐܢܐ ܬܠܬܐ ܡܢܕܝܢ̈ܐ ܦܠܛ ܠܗ ܠܢ. ܕܐܟܝ ܡܦܠܛܢ ܠܗ؟ ܬܐ ܐܝ ܬܘܩܠܬܐ ܥܒܕܢܗ ܡܢ ܕܐܝܐ. ܒܚܙܚ X ܒܨܪ H، X ܒܨܪ 3، إذن H ܦܝܫܐ ܠܢ 3. Y ܒܨܪ K، Y ܒܨܪ 1، K ܦܠܛܐ ܠܢ 1. ܐܘܐ H ܘK ܦܠܛ ܠܗ. R ܡܪܒܥܐ. ܡܐ ܡܢܝܢܐ؟ 4 ܕܐܟܝ ܦܝܫܐ؟ ܡܐ ܡܢܝܢܐ ܝܠܗ ܡܪܒܥܐ ܕܝܗ ܦܝܫܐ R، 4؟ ܬܪܝ ܡܪܒܥܐ. إذن ܐܝ R ܡܪܒܥܐ، R ܡܪܒܥܐ ܦܝܫܐ ܬܪܝ ܡܪܒܥܐ. إذن R ܦܝܫܐ ܬܪܝ ܟܠܝܗܝ ܥܕܢ̈ܐ ܡܢܝܢܐ ܣܝܘܡܐ، ܣܒܒ ܪܚܩܘܬܐ ܝܠܗ R. ܪܚܩܘܬܐ ܒܝܢ ܐܝܟܐ ܝܠܗ ܦܠܓܐ ܕܛܪܐ، ܪܚܩܘܬܐ ܒܝܢ ܢܘܩܙܐ ܕܢܦܠ ܥܠ ܚܘܕܪܐ ܗܠ ܢܘܩܙܐ ܫܪܫܝܐ ܣܝܦܪ، ܣܝܦܪ. ܟܠ ܥܕܢܐ ܡܫܩܠܚ R ܣܝܘܡܐ. ܐܢܐ ܡܐܝܟܐ ܡܦܠܛܚ ܠܗܝ، ܥܒܕܚ ܠܗܝ مقارنة ܡܢ ܕܐܝܡܐ؟ ܡܢ ܬܘܩܠܬܐ ܐܢܐ ܫܪܫܝܬܐ. ܨܘܪܬܐ ܓܘܢܝܬܐ ܠܬܘܩܠܬܐ. ܐܢ ܝܗܒܠܢ بدل ܕܐܝܐ، ܐܢ ܝܗܒܠܢ ܕܝܠܗ X ܒܨܪ H، ܐܝܟ X ܒܨܪ ܡܢܝܢܐ ܓܠܘܙܐ. ܐܢ ܝܗܒܠܢ ܚܕ ܡܢܝܗܝ ܣܝܘܡܐ ܗܘܐ. ܕܐܟܝ X ܒܨܪ H، ܕܐܟܝ ܡܦܠܛܢ ܠܗ H ܘK؟ ܐܦ ܐܢ ܕܐܡܪܢ X ܒܨܪ ܐܟܐ ܐܢ ܝܠܗ ܣܝܘܡܐ، H ܕܝܝ ܦܝܫܐ ܓܠܘܙܐ ܕܗܘ ܡܢܝܢܐ. ܐܟܐ ܡܠܐ ܠܗ ܣܝܘܡܐ، X ܕܝܝ ܦܝܫܐ ܓܠܘܙܐ، ܣܒܒ ܐܟܐ ܒܨܪ ܓܠܘܙܐ ܬܠܬܐ ܝܠܗ. X ܒܨܪ ܗܘܠܗ X ܒܨܪ. ܝܥܢܝ ܐܝܐ ܦܝܫܐ X ܒܨܪ ܓܠܘܙܐ ܬܠܬܐ. ܗܕܟܐ ܝܠܗ. ܕܪܣܬ. ܐܝܐ ܦܝܫܐ ܠܗ ܡܐ؟ H. X ܒܨܪ H، X ܒܨܪ ܓܠܘܙܐ ܬܠܬܐ. ܝܥܢܝ ܟܠ ܥܕܢܐ ܕܗܘܝܐ ܣܝܘܡܬܐ، ܫܩܠܢ H ܡܐ؟ ܓܠܘܙܐ. ܐܟܐ ܙܐ ܗܘ ܣܝܘܡܐ، K ܒܫܩܠܢ ܓܠܘܙܐ. ܟܠ ܥܕܢܐ H ܗܘܠܗ ܡܢ ܕX، K ܗܘܠܗ ܡܢ ܕY، ܠܐ ܡܫܢܝܐ. ܕܝܗ ܒܫܩܠܢ H ܓܠܘܙܐ ܬܠܬܐ، Y، sorry، K ܦܝܫܐ ܠܢ ܚܕ. ܩܢܛܪܘܢ ܦܝܫܐ H K. ܝܥܢܝ ܐܝܡܐ ܝܠܗ ܩܢܛܪܘܢ ܕܝܢ؟ ܓܠܘܙܐ ܬܠܬܐ، ܚܕ. ܦܠܓܐ ܕܩܛܪܐ، ܐܝܟ ܕܐܝܐ، ܐܢ ܗܘ ܗܝܠܢ ܚܕ ܡܢܝܢܐ ܐܚܪܢܐ. ܐܝܡܐ ܗܘ ܗܝܠܢ مثلا ܫܒܥܐ. ܫܒܥܐ ܡܐ ܡܢܝܢܐ ܝܠܗ ܡܪܒܥܐ ܕܝܗ ܦܝܫܐ ܫܒܥܐ؟ ܥܩܪܐ ܕܫܒܥܐ. إذن R ܦܝܫܐ ܥܩܪܐ ܕܫܒܥܐ. ܠܐ ܝܠܗ ܫܪܛ ܟܠ ܥܕܢܐ ܗܘ ܡܢܝܢܐ ܡܪܒܥܐ. ممكن ܗܘܐ ܠܢ ܚܕ ܡܢܝܢܐ ܕܠܝܬ ܠܗ ܥܩܪܐ. ܝܥܢܝ ܕܐܟܝ ܕܐܝܡܐ مثلا 4 ܐܝܬ ܠܗ ܥܩܪܐ، 16 ܐܝܬ ܠܗ ܥܩܪܐ، 25 ܐܝܬ ܠܗ ܥܩܪܐ، 9 ܐܝܬ ܠܗ ܥܩܪܐ، ܠܐ ܝܠܗ ܫܪܛ ܗܘܐ ܠܢ ܗܕܟ. ܝܗܒܠܢ مثلا ܫܒܥܐ، ܐܢܐ R ܟܡܐ ܦܠܛܐ ܠܝ؟ ܥܩܪܐ ܕܫܒܥܐ. ܝܥܢܝ ܟܠ ܡܢܕܝ ܕܝܗܒܠܢ ܐܟܐ ܫܩܠܢ ܥܩܪܐ ܕܝܗ ܣܝܘܡܐ. ܐܝܐ ܕܐܟܝ ܡܦܠܛܚ H ܘK ܘR. ܐܢ ܝܗܒܠܢ ܚܕ ܬܘܩܠܬܐ ܐܚܪܬܐ، ܝܗܒܠܢ مثلا X ܝܬܝܪ ܬܠܬܐ، ܟܠ ܡܪܒܥܐ ܝܬܝܪ Y ܡܪܒܥܐ ܫܘܝ 81. ܕܐܟܝ ܡܦܠܛܢ ܠܗܝ ܩܢܛܪܘܢ ܘܦܠܓܐ ܕܩܛܪܐ؟ ܝܥܢܝ H ܘK ܘR، ܕܐܟܝ ܡܦܠܛܢ ܠܗܝ ܩܢܛܪܘܢ ܘܦܠܓܐ ܕܩܛܪܐ؟ ܗܕܟ. X ܝܬܝܪ ܝܠܗ، ܐܢܐ ܡܐ ܒܫܩܠܢ؟ ܓܠܘܙܐ ܕܝܗ، H ܦܝܫܐ ܓܠܘܙܐ ܬܠܬܐ. ܐܟܐ ܡܐ ܡܥܢܝܐ ܕY ܡܪܒܥܐ ܠܝܬ ܠܗ ܟܘ ܡܢܝܢܐ؟ ܝܥܢܝ ܕܐܟܝ ܕܐܝܐ، ܝܥܢܝ H ܘK، ܐܝܓܗ ܐܝܐ ܐܚܢܝ ܡܢ ܕY ܐܝܟ ܡܪܐ، ܝܥܢܝ K ܒܝܬܒܐ ܡܢ ܕY، K ܦܝܫܐ ܣܝܦܪ. ܐܢ ܗܘܐ ܠܢ ܠܐ ܗܘܐ ܟܘ ܡܢܝܢܐ ܐܟܐ ܡܢ ܕY، ܝܥܢܝ K ܣܝܦܪ. ܐܢ ܠܐ ܗܘܐ ܠܢ ܟܘ ܡܢܝܢܐ ܡܢ ܕX، ܒܣ ܗܝ X ܡܪܒܥܐ، ܝܥܢܝ H ܣܝܦܪ. ܐܟܐ K ܦܝܫܐ ܣܝܦܪ. ܩܢܛܪܘܢ ܦܝܫܐ ܓܠܘܙܐ ܬܠܬܐ ܣܝܦܪ. ܦܠܓܐ ܕܩܛܪܐ، ܟܠ ܥܕܢܐ ܒܫܩܠܢ ܥܩܪܐ ܕܐܘܐ. ܡܐ؟ R ܦܝܫܐ ܠܢ ܥܩܪܐ ܕ81 ܟܡܐ ܝܠܗ؟ 9. ܐܢܐ ܕܐܟܝ ܒܝܗܒܠܢ ܬܘܩܠܬܐ ܒܐܡܪܢ ܦܠܛ ܠܝ ܡܐ؟ ܦܠܛ ܠܢ ܩܢܛܪܘܢ ܘܦܠܓܐ ܕܩܛܪܐ. ܐܢ ܝܗܒܠܢ ܚܕ ܛܘܦܣܐ ܐܚܪܢܐ، بالعكس ܝܗܒܠܢ، ܡܐ ܝܗܒܠܢ؟ ܝܗܒܠܢ ܐܡܪ ܩܢܛܪܘܢ ܕܝܗ ܗܕܟܐ ܝܠܗ ܘܦܠܓܐ ܕܩܛܪܐ ܐܘܐ ܝܠܗ، ܐܬ ܥܒܕ ܠܝ ܟܬܒ ܠܝ ܬܘܩܠܬܐ. ܕܐܟܝ ܕܐܝܡܐ ܐܢ ܐܡܪ ܟܬܒ ܬܘܩܠܬܐ، ܩܢܛܪܘܢ ܕܝܗ ܗܘܐ ܓܠܘܙܐ ܚܕ، 4، ܘܦܠܓܐ ܕܩܛܪܐ ܗܘܐ 6. ܦܠܓܐ ܕܩܛܪܐ ܗܘܐ 6. ܐܘܐ ܦܝܫܐ H ܟܠ ܥܕܢܐ، ܐܘܐ K ܩܢܛܪܘܢ. ܐܢܐ ܕܐܟܝ ܟܬܒܢ ܠܗ؟ نفس ܕܗܝ ܬܘܩܠܬܐ، ܕܐܡܪܢ X ܒܨܪ ܡܠܐ ܠܗ ܓܠܘܙܐ، ܐܝ ܦܝܫܐ ܝܬܝܪ. ܚܕ، ܟܠ ܡܪܒܥܐ ܝܬܝܪ. ܐܟܐ Y ܒܨܪ، ܣܒܒ ܐܟܐ ܡܢܝܢܐ ܣܝܘܡܐ ܝܠܗ، إذن ܦܝܫܐ Y ܒܨܪ 4، ܟܠ مربع ܫܘܝ. R ܟܡܐ ܝܗܒܠܢ؟ 6، ܥܒܕܢ مربع ܕܝܗ ܣܒܒ R مربع ܝܠܗ. ܦܝܫܐ ܟܡܐ؟ 36. ܐܝܐ ܝܠܗ ܬܘܩܠܬܐ ܕܚܘܕܪܐ. ܬܘܩܠܬܐ ܕܚܘܕܪܐ. ܒܘܝܢܐ ܕܝܗ ܕܐܟܝ ܗܘܐ؟ ܬܘܩܠܬܐ ܕܚܘܕܪܐ ܒܘܝܢܐ ܕܝܗ ܕܐܟܝ ܝܠܗ؟ ܐܝܐ ܕܐܟܝ ܒܪܣܡܢܗ؟ ܕܐܟܝ ܐܡܪܚ، ܒܪܫܡܢܗ ܐܟܐ. H ܟܡܐ ܝܗܒܠܢ؟ ܓܠܘ ܙܟܐ. ܕܐܟܝ H، ܐܘܐ ܓܠܘ ܙܟܐ ܒܣܪܢܐ ܕX. ܕܐܟܝ ܓܠܘ ܙܟܐ. ܘK ܗܘܠ ܝܗܒܠܢ 4. ܕܣܩܢ ܐܪܒܥܐ ܚܕܝܘܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܕܢ ܢܘܩܙܐ ܕܝܢ ܦܝܫܐ ܐܟ. ܐܘܐ ܩܢܛܪܘܢ. ܚܘܕܪܐ ܕܝܗ، ܥܒܕܚ ܠܗ ܚܕ ܕܘܟܬܐ، ܚܕ ܫܘܦܐ ܬܘ ܒܘܫ ܓܘܪܐ، ܬܘ واضح. ܗܕܟ ܐܢ ܪܫܡܚ ܠܗ ܐܟܐ. ܗܪ ܣܝܘܡܐ ܝܠܗ، ܥܒܕܢ ܒܘܫ ܙܘܪܐ. ܐܟ. ܗܕܟ. ܕܐܟܝ ܓܠܘ ܙܟܐ، ܓܠܘ ܙܬܪܝ. ܐܟܐ ܐܝܬܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، 9، 10، 11، 12، ܘܗܕܟ. ܕܐܟܝ ܡܐ ܝܗܒܠܢ؟ ܗܘܠ ܝܗܒܠܢ H ܟܡܐ ܝܠܗ؟ ܓܠܘ ܙܟܐ، ܐܝܕܢ ܕܐܟܝ ܚܕ ܚܕܝܘܬܐ H. ܘܟܡܐ ܝܗܒܠܢ K؟ 4، ܕܣܩܚ ܐܪܒܥܐ ܚܕܝܘܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܩܛܥܬܐ ܡܢ ܕܐܘ ܢܘܩܙܐ، ܐܘܐ ܝܠܗ ܩܢܛܪܘܢ، ܦܠܓܐ ܕܚܘܕܪܐ. ܓܠܘ ܙܟܐ 4، ܐܘܐ H، K. ܟܡܐ ܝܠܗ ܦܠܓܐ ܕܩܛܪܐ؟ ܦܠܓܐ ܕܩܛܪܐ ܝܠܗ 6. ܐܝܕܢ ܡܢܚ ܐܫܬܐ ܚܕܝܘܬܐ، ܟܡܐ ܡܢ ܩܢܛܪܘܢ؟ ܚܕ ܚܕܝܘܬܐ، ܬܪܝ ܚܕܝܘܬܐ، ܬܠܬܐ ܚܕܝܘܬܐ، ܐܪܒܥܐ ܚܕܝܘܬܐ، ܚܡܫܐ ܚܕܝܘܬܐ، ܐܫܬܐ ܚܕܝܘܬܐ. ܐܝܕܢ ܪܣܡ ܕܝܢ ܦܝܫ ܗܕܟ. ܐܦ ܡܐܟܐ ܐܫܬܐ ܚܕܝܘܬܐ، ܟܠܝܗܝ ܐܫܬܐ ܚܕܝܘܬܐ. ܐܝܕܢ ܒܘܝܢܐ ܕܝܢ ܦܝܫܐ ܗܕܟ. ܐܝܐ ܬܘܩܠܬܐ ܕܚܘܕܪܐ. ܐܫܬܐ ܚܕܝܘܬܐ، ܡܐܟܐ ܗܠ ܠܐܟܐ ܐܫܬܐ ܚܕܝܘܬܐ. ܐܘܐ ܦܝܫ 6. ܡܐܟܐ ܗܠ ܠܐܟܐ ܐܫܬܐ ܚܕܝܘܬܐ. ܡܐܟܐ ܗܠ ܠܐܟܐ ܐܫܬܐ ܚܕܝܘܬܐ. ܡܐܟܐ ܗܠ ܠܐܟܐ ܐܫܬܐ ܚܕܝܘܬܐ. ܟܠܗ ܐܫܬܐ ܚܕܝܘܬܐ ܗܘܝ. ܡܢ ܩܢܛܪܘܢ ܗܠ ܙܟܐ ܣܘܒܐ ܕܚܘܕܪܐ ܗܠ ܕܗܝ ܩܫܬܐ. ܟܡܐ ܦܝܫܐ ܠܢ؟ ܦܝܫܐ ܠܢ ܐܫܬܐ ܚܕܝܘܬܐ، ܣܒܒ ܦܠܓܐ ܕܩܛܪܐ ܝܠܗ. ܐܝܐ ܫܩܠ ܠܢ ܬܘܩܠܬܐ ܕܚܘܕܪܐ. ܕܐܟܝ ܒܫܩܠܚ ܠܗ ܐܬܐ، ܕܐܟܝ ܡܬܪܨܚ ܠܢ ܬܘܩܠܬܐ، ܕܐܟܝ ܡܬܪܨܚ ܬܘܩܠܬܐ؟ ܐܢ ܠܐ ܗܘܐ ܝܗܒܠܢ ܢܘܩܙ̈ܐ، ܕܐܟܝ ܕܐܘܐ H ܘK ܘܗܕܟܐ. ܡܐ ܒܬ ܥܒܕܚ؟ ܡܬܒܚ ܢܘܩܙ̈ܐ ܫܘܦܐ ܕX ܓܘ ܬܘܩܠܬܐ، ܡܬܒܚ ܫܘܦܐ ܕX ܓܘ ܬܘܩܠܬܐ، ܦܠܛܐ ܠܢ Y ܐܘ ܚܕ ܢܘܩܙܐ. ܘܡܬܒܚ ܗܪ ܗܕܟ ܚܕ ܢܘܩܙܐ ܐܚܪܢܐ، ܦܠܛܐ ܠܢ Y، ܘܡܬܒܢ ܐܢܐ ܢܘܩܙ̈ܐ ܩܝܡܚ ܪܫܡܚ ܠܗ. ܒܣ ܐܚܢܝ ܡܐ ܝܘܚ ܣܢܝܩܐ ܕܪܫܡܬܐ ܕܚܘܕܪܐ، ܝܘܚ ܣܢܝܩܐ ܒܣ H ܘK ܘR. ܐܢ ܗܘܐ ܠܢ ܐܟܐ ܚܕ، ܗܢܐ ܐܣܟܝܡܐ ܐܚܪܢܐ، ܩܛܥܬܐ ܕܚܘܕܪܐ ܥܡ ܬܪܘܝ ܣܪ̈ܢܐ. ܩܛܥܬܐ ܕܚܘܕܪܐ ܥܡ ܬܪܘܝ ܣܪ̈ܢܐ، ܝܥܢܝ ܕܐܟܝ؟ ܝܥܢܝ ܐܟܐ ܐܝܬܠܝ ܣܪܢܐ ܕX، ܐܟܐ ܐܝܬܠܝ ܣܪܢܐ ܕY. ܗܘܠ ܡܪܐ ܩܛܥܬܐ ܕܚܘܕܪܐ ܥܡ ܬܪܘܝ ܣܪ̈ܢܐ. ܝܥܢܝ ܐܝ ܚܘܕܪܐ ܐܢ ܪܫܡܢܗ، ܐܝܟܐ ܝܠܗ ܩܛܥܝܐ ܣܪܢܐ؟ ܗܘܠ ܩܛܥܝܐ ܣܪܢܐ ܕX ܐܟܐ ܘܐܟܐ. ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ، ܐܝܟܐ ܝܠܗ ܩܛܥܝܐ ܣܪܢܐ ܕܚܘܕܪܐ، ܐܝܟܐ ܝܠܗ ܩܛܥܝܐ ܚܘܕܪܐ ܕܝܢ؟ ܒܣ ܗܘܠ ܩܛܥܝܐ ܣܪܢܐ ܕX، ܣܪܢܐ ܕY ܠܐ ܝܠܗ ܩܛܥܝܐ. ܐܟܐ ܬܪܝ ܫܘܦ̈ܐ ܗܘܠ ܩܛܥܝܐ ܣܪܢܐ ܕX. ܚܕ ܛܘܦܣܐ ܐܚܪܢܐ، ܐܟܐ ܩܛܥܐ ܣܪܢܐ ܕX، ܣܪܢܐ ܕY ܩܛܥܐ. ܚܕ ܕܘܟܬܐ ܐܚܪܬܐ، ܚܘܕܪܐ ܕܝܝ ܦܝܫܐ ܟܡܐ؟ ܐܟܐ ܘܐܟܐ ܒܩܛܥܐ. ܝܥܢܝ حسب ܕܡܐ، ܚܙܐ ܐܝܟܐ ܒܩܛܥܐ ܣܪܢܐ ܬܘܩܠܬܐ ܕܝܢ، ܐܘܐ ܒܕ ܐܡܪܢ ܚܙܐ ܗܘܠ ܩܛܥܝܐ ܡܣܪܢܐ ܕX ܘܗܘܠ ܩܛܥܝܐ ܡܣܪܢܐ ܕY. ممكن ܝܗܒܠܢ ܚܘܕܪܐ ܗܘܠ ܢܦܠܐ ܐܟܐ، ܐܘܐ H ܘK. H ܘK. ܐܝ ܬܘܩܠܬܐ ܠܐ ܕܝܠܗ ܩܛܥܝܐ ܣܪܢܐ ܕX ܘܠܐ ܕܝܠܗ ܩܛܥܝܐ ܣܪܢܐ ܕY. ܦܐ ܠܐ ܝܠܗ شرط ܟܠܝܗܝ ܥܕܢܐ ܚܘܕܪܐ ܩܛܥܐ ܣܪܢܐ ܕX ܝܢ ܣܪܢܐ ܕY. ممكن ܚܕ ܣܪܢܐ ܩܛܥܐ، ممكن ܬܪܘܝ ܣܪ̈ܢܐ ܩܛܥ ܠܗ، ممكن ܟܘ ܣܪܢܐ ܠܐ ܩܛܥ، حسب ܛܘܦܣܐ ܕܝܗܒܠ ܠܢ. ܐܚܢܝ ܩܐ ܡܫܟܚܬܐ ܕH ܘK ܘR ܘܪܫܡܬܐ ܕܬܘܩܠܬܐ، ܘܝܥܢܝ ܕܝܕܥܚ ܗܢܐ ܬܘܩܠܬܐ ܕܚܘܕܪܐ ܕܐܟܝ ܝܠܗ، ܪܒܐ ܝܘܚ ܣܢܝܩܐ ܡܐ، ܝܥܢܝ طالب ܓܪܓ ܝܕܥ ܪܣܡ ܠܗ، ܡܐ ܫܡܐ ܕܬܘܩܠܬܐ، ܝܕܥ ܪܣܡ ܠܗ ܚܘܕܪܐ، ܩܕ ܝܡܨܐ ܦܠܛ ܠܗ ܡܐ H ܘK ܘR، ܘܝܡܨܐ ܟܬܒ ܠܗ ܬܘܩܠܬܐ ܕܚܘܕܪܐ. ܦܐ ܪܫܡܬܐ ܕܚܘܕܪܐ ܝܠܗ ܪܒܐ ܐܢܢܩܝܬܐ. ܝܥܢܝ طالب ܕܝܕܥ ܠܗ. ܕܝܐ ܕܐܟܝ ܝܠܗ ܩܛܥܬܐ ܕܚܘܕܪܐ ܥܡ ܬܪܘܝ ܣܪ̈ܢܐ. ܥܡ ܕܐܝܡܐ ܣܪܢܐ ܐܝܬܠܢ؟ ܥܡ ܣܪܢܐ ܕX، Y. ܐܢ ܗܘܐ ܠܢ ܩܛܥܬܐ ܕܚܘܕܪܐ ܥܡ ܣܪܢܐ ܕY، ܥܡ ܣܪܢܐ ܕY، ܝܥܢܝ ܐܟܐ ܐܝܟܐ ܝܠܗ ܩܛܥܝܐ، ܐܝܡܐ ܐܘ ܣܪܢܐ ܕY، ܐܝܟܐ ܝܠܗ ܩܛܥܝܐ، ܐܝܟܐ ܒܩܛܥܐ ܠܗ ܣܪܢܐ ܕY، ܡܐ ܕܐܟܝ ܒܫܪܚ ܠܗ؟ ܕܐܡܪܚ X ܫܘܐ 0. ܥܡ ܣܪܢܐ ܕY ܕܐܡܪܢ X ܫܘܐ 0. ܡܐ ܒܬ ܥܒܕܚ؟ ܡܚܠܦܚ ܠܗ ܓܘ ܬܘܩܠܬܐ ܕܝܗܒܠ ܠܢ. ܝܥܢܝ ܬܘܩܠܬܐ ܒܝܗܒܠ ܠܢ ܛܘܦܣܐ X ܝܬܝܪ 1 ܠܟܠ ܡܪܒܥܐ ܝܬܝܪ Y ܒܨܪ 2 ܠܟܠ ܡܪܒܥܐ ܫܘܐ 9. ܐܡܪܚ 9 كمثال. ܒܝܗܒܠ ܠܢ ܬܘܩܠܬܐ ܒܐܡܪ ܐܝܟܐ ܝܠܗ ܩܛܥܝܐ ܣܪܢܐ ܕX ܘܐܝܟܐ ܝܠܗ ܩܛܥܝܐ ܣܪܢܐ ܕY. ܕܐܡܪܢ ܥܡ ܣܪܢܐ ܕY X ܦܝܫܐ ܫܘܐ 0. ܐܝܓܗ ܐܢܐ ܡܐ ܒܬ ܥܒܕܢ؟ ܡܬܒܢ ܥܒܕ ܡܚܠܦܬܐ ܐܘܐ ܫܘܝܬܐ ܓܘ ܬܘܩܠܬܐ. ܝܥܢܝ ܦܝܫܐ 0 ܝܬܝܪ 1 ܠܟܠ ܡܪܒܥܐ ܝܬܝܪ Y ܒܨܪ 2 ܠܟܠ ܡܪܒܥܐ ܫܘܐ 9. 0 ܝܬܝܪ 1، 0. ܡܪܒܥܐ ܕܝܗ 1. ܐܝ ܦܝܫܐ 1 ܝܬܝܪ Y ܡܪܒܥܐ ܒܨܪ 2 ܟܠ ܡܪܒܥܐ ܫܘܐ 9. ܐܝܐ ܦܝܫܐ ܟܡܐ؟ 8. ܐܘܐ 1 ܢܒܠܢ ܠܐܟܐ ܦܝܫܐ ܠܢ ܟܡܐ؟ 8. ܘܐܝܐ ܬܘܩܠܬܐ ܦܝܫܐ Y ܒܨܪ 2 ܠܟܠ ܡܪܒܥܐ ܫܘܐ 8. ܕܐܟܝ ܫܪܚ ܠܗ ܬܘܩܠܬܐ؟ ܬܡܐ ܠܓܘ ܚܡܪܐ، ܐܢ ܗܘܐ ܠܢ ܡܫܚܠܦܐ ܚܘܬ ܡܪܒܥܐ ܩܕ ܫܝܦܢ، ܩܕ ܦܠܛܢ، ܝܡܨܢ ܫܪܢ ܓܪܓ ܫܝܦܢ ܡܪܒܥܐ. ܐܝܕܐ ܡܫܩܠܢ ܥܩܪܐ ܗܒܟܐ ܕܝܗ. ܐܢ ܗܘܝܐ ܠܢ ܚܘܬ ܥܩܪܐ، ܒܝܡܨܢ ܥܒܕܢ ܡܐ؟ ܡܪܒܥܐ ܕܝܗ. ܡܪܒܥܐ. ܩܕ ܦܠܛ. ܐܝܓܗ ܝܡܨܚ ܐܝܐ ܦܬܚܚ ܠܗ، ܐܝܐ ܦܝܫܐ Y ܡܪܒܥܐ ܝܬܝܪ 2 ܒܘܬ ܓܠܘܙܐ 2 ܓܠܘܙܐ 4 ܒܘܬ Y ܓܠܘܙܐ 4 Y ܝܬܝܪ 4 ܫܘܐ 8. ܘܒܫܪܚ ܠܗ ܒܐܘܪܚܐ ܕܦܘܪܫܢ، ܐܢ ܐܘܪܚܐ ܕܓܪܒܬܐ، X ܦܠܛܐ ܠܢ، ܐܢ Y ܦܠܛܝ ܠܢ ܬܪܝ ܫܘܝܬ̈ܐ، ܐܘܐ ܩܛܥܬܐ ܕܝܗ ܦܝܫܐ ܠܢ، ܠܐܢ ܒܠܟܠ ܕܐܢܝ، ܝܥܢܝ ܐܘܐ ܒܫܪܚ ܠܗ ܟܠܗ ܡܢܝܢ ܚܕ ܨܘܒܐ، sorry، ܟܠܗ ܚܕ ܨܘܒܐ ܫܘܐ 0، ܐܘܪܚܐ ܕܓܪܒܬܐ ܦܠܛܐ ܠܢ ܬܪܝ ܩܫܝܬ̈ܐ ܫܘܐ 0، Y ܦܠܛ ܠܢ ܛܘܦܣܐ، مثلا، ܗܐ، مثلا، ܛܘܦܣܐ Y ܦܠܛ ܠܗ 1، Y ܦܝܫ ܠܗ ܓܠܘܙܐ 3، مثلا. ܢܘܩܙܐ ܕܩܛܥܬܐ ܐܝܡܐ ܝܠܗ؟ X ܟܠܗ ܥܕܢܐ 0، Y 1. ܢܘܩܙܐ ܕܩܛܥܬܐ ܕܐܝܐ X 0، Y ܓܠܘܙܐ 3. ܐܢܐ ܛܘܦܣܐ، ܗܐ، ܠܐ ܝܠܗ ܫܪܝܬܐ ܕܝܗ، ܐܘ ܦܠܛܝ ܠܢ ܩܛܥܬܐ ܥܡ ܣܪܢܐ ܕY. ܐܢ ܝܗܒܠ ܠܢ ܩܛܥܬܐ ܥܡ ܣܪܢܐ ܕX ܕܐܟܝ ܒܫܪܢ ܠܗ؟ ܐܢ ܝܗܒܠ ܠܢ ܩܛܥܬܐ ܥܡ ܣܪܢܐ ܕX، ܗܪ ܗܕܟ بالعكس. ܡܐ ܒܬ ܥܒܕܢ؟ ܐܢ ܐܡܪܚ ܩܛܥܬܐ ܥܡ ܣܪܢܐ ܕX، ܕܐܡܪܚ Y ܫܘܐ 0. ܐܝ ܡܐ ܥܕܢܐ؟ ܥܡ ܣܪܢܐ X. ܕܐܡܪܢ Y ܫܘܐ 0، Y ܕܥܒܕܚ ܠܗ ܡܐ؟ ܡܚܠܦܚ ܠܗ ܓܘ ܬܘܩܠܬܐ، ܦܠܛܐ ܠܢ ܫܘܝܘܬܐ ܕܡܐ؟ ܫܘܝܘܬܐ ܕ، ܐܫܪ ܗܘܝܬܘܢ ܕܠܐ ܦܠܛ ܓܘܘܒ. ܐܚܢܝ ܡܐ ܐܡܪܢܝ ܟܛܘܦܣܐ، ܗܪ ܐܘ ܛܘܦܣܐ ܚܘܠܓܢܐ ممكن ܠܐ ܗܘܐ ܠܢ، ܐܢ ܠܐ ܦܠܛܝ ܠܢ ܦܘܝܢܬ̈ܐ ܡܗܕܟ ܕܠܐ ܢܒܠ ܕܐܢܐ. Y ܦܠܛܐ ܠܢ ܟܡܐ؟ ܥܕܢܐ ܕܥܒܕ ܠܢ 0، ܡܬܒܢ ܓܘ ܬܘܩܠܬܐ. ܗܠ ܐܟܐ ܦܪܩ ܠܗ ܕܪܫܐ، ܕܪܫܐ ܕܐܬܢ ܟܡܠܚ ܠܗ ܛܘܦܣܐ ܕܝܢ.